ሰላማት ተከበቶት ረይም ወቅሩብ እንደ ገበኩም ዲብ ታብዖት ቴሌቪዝዮን ኤሪትርያ ለህሌኩም ሓይሳም ወሓይሳት መተቅብለት እብ ወክድ ስቱድዮና ክል ሰዓት 8 ገብአ ህላ። ናይ እላ ሰዓት አክባር ትግረይት እግል ቀድሙኩም ቱ። ሰልፍ ለዐበይ አርእስ ለአክባር። ውቁል ወፍድ ሕኩመት ኤሪትርያ አስክ ሩስያ ሳፈራ። ህዳይ መትሐት ዕምር እግል ልትመናዕ መትፋቀዲ ቀደማ። 385 ሸባባት ተእሂል ነሰው። ግብለት ኩርያ ወአሜሪካ ተባድል ናይ ሕበር ዕስክርየት ወድያ ክም ሀለያ ሸረሓ። ቻይና አሜሪካ ሸከ ክም ህሌት ተአምራ። እስራኤል ህጁማት ጥያራት ዲበ ሱርያ ክምሰል ወዴት ሸረሓ። ዲብ ተፋሲሉ እግል ንትዓዴ፣ እብ ወዚር ካርጅየት አሰይድ ዑስማን ሳልሕ ወጌምያይ ርኢስ አሰይድ የማኔ ገብረአብ ለቆመ ውቁል ወፍድ ሕኩመት ኤሪትርያ ዮም ዲብ መዲነት ሶቺ ምስል ወዚር ካርጅየት ፌደሬሽን ሩስያ ሰርጌ ላቭሮቭ እንደ አምሐበራ፣ ዲብ ዕላቀት ክልኢተን ለጀሀት ወናይ መንጠቀት ወእድንያ ተጠውራት ሀድጋ። ዕላቀት ክልኢተን ለጀሀት እባ ከስስ ክልኢቶም ለጀሀት ናይ ሲያሰት፣ ዲፕሎማስየት፣ እቅትሳድ፣ ዓዳት፣ ዕስክርየት ወቴክኒክ መዓወነት እግል አዳቅባ ዲባ ልትነሰእ ምስዳራት ህድግ ፋይሕ ወደው። ሐቆ እሊ ወዚር ዑስማን እብ ተውሳክ ወዚር ሰርጌ ላቭሮቭ ዲባ ወደዩ ሙእተመር ሰሕፊ፣ ክልኤ ለደውለት ዲብ ለትፈናተ ጋራት ለበንቱ ለለአዳቅብ ለለአቀርብ ረአይ አከደው። ወዚር ዑስማን ሳልሕ እብ ተውሳክ ሑር መብዳእ ኤሪትርያ ዲባ እብ ምስምሰ ዩክሬን እግል ደማር ሩስያ ለአመማ ወእት መቃብሉ ዩክሬን ወሸዐባ ቤዘ ለወደ ሐርብ፣ ክምሰሉመ ታይዋን ክም ምስምሰ እንደ ትነፈዐከ እባ ገብአ አግቡይ ወላ እብ ሒለት እንደ ትነፈዐከ ሄራር ሰላም ቻይና እግል ልትሀነእ ለገብእ ሐረከት እብ ድግማን አከዳ። ሕማም ፌስቱላ እግል ዳፍዖት ህዳይ ምትሐተ ዕምር ወክሽቦ እግል ልትመናዕ መትፋቀዲ ቀደመ። በዐል መቅደረት ውላደት ዶክቶር ሀብቴ ሀይለ መለኮት እግላ ዝያረት ለወደው ወከይል ማሕበር ወጠን አዋልድ አንሳት ኤሪትርያ ወአንፋር እዳረት ምዴርየት ግንዳዕ እተ ሀበዩ ሸሬሕ፣ 57 ምእተይት ምነ አረይ ፌስቱላ ለገብአያ ሰበብ ህዳይ ተሐት ዕምር ክምሰልቱ፣ እሊ ሄኒ እምበል ዲብ ዓፍየተን ለለመጽኦ መደረት ዲብ ማሕበራይ መናበረተን ጨቀጥ ወዴ ዲበን ክም ሀለ ሸርሐ። እግል ዳፍዖት ፌስቱላ ምስዳር ትርድት እግል ትትነሰእ ክም ወጅብ ለሐበረ ዶክቶር ሀብቴ፣ እብ ሰበብ ማሕበራይ ጨቀጥ ወይአምር ምን ሐኪም ሕሩማት ለህለያ አንሳት መርዒት ትርድት እግል ትግበእ እግለን ኩለን መስኡልየት ክል መዋጥን ክምሰልቱ ሸርሐ። ለመዛይረት እታ መርከዝ እግላ ሀለያ አረይ ፌስቱላ ሰደይት ዐፍሽ ወብዕድ ወደያ። እሊ ክና ዲብ ሀላ ዲብ ምዴርየት መንደፈራ እብ መቅርሕ ማሕበር ወጠን አዋልድ አንሳት ኤሪትርያ ወሸዐብ እዳረት ደዋይሕ ኮዶ ፈላሲ እግል 15 ጉድዓት አንሳት ሰደይት እክል ወዱ ዲብ ሀለው ሸባባት ምዴርየት ዐዲ ኳለ ሄኒ እግል 22 ጉድዓት አንሳት ሰደይት እክል ወዜት ክምሰል ወደው ወኪል ኤሬና ሐበራ። እት አቅሊም ጋሽ ባርካ ምዴርያት ሰልዓ ሎጎ ዐንሰበ ወመገሎ ምህነት ደርሶ ለዐለው 385 ደረሳይ ደሐረው። እብ አሳስላ በጽሐተነ ሐብሬ ዲብ ምዴርየት ሎጎ ዐንሰበ ወመገሎ ስስ አንሳት እብ ጀላል ጭገር፣ 67 ዲብ መገሎ እብ ስያሰት፣ ዲብ ምዴርየት ሰልዓ ሄኒ 89 እብ አወለይት ረድኢት ወ161 ሸባባት ሸቃለ ሕኩመት ሄኒ እብ ምህነት እዳረት ወመስኡልየት ደርሰው። እታ ምናሰበት ርኢስ ማሕበር ወጠን ሸባባት ወደረሰ ኤሪትርያ አሰይድ ሰላሕ አሕመዲን ወመስኡል ስያሰት ወተንዚም ማሕበር ወጠን ሸባባት ወደረሰ ኤሪትርያ አቅሊም ጋሽ ባርካ አሰይድ ማሪቆስ ግርማጼን እተ አስመዐው ከሊመት፣ ለተእሂል መትነዛም ሸባባት ዲብ ረዪም ብሩር ገብእ ለሀለ ጅህድ ለዋዴሕ ክምሰልቱ እንዴ ሸርሐው፣ ፍገሪት ለቡ ሸቁል እግል ልግበእ ወእብ ፍዕል እግል ልተርጀም በክት እግል ልትሀየብ ፋነው። ርኢስ ማሕበር ወጠን ምስኩናም ሐርብ ኤርትርያ አሰይድ ፍሳዬ ተስፋሚካኤል ዲብ ስዌድን መደይን ስቶክሆልም፣ ዮቶቦሪ ወኦራብረ እግል አንፋርላ ማሕበር ወእዩሳም መዋጥኒን እጅትማዕ ወዳ። ተምም ጽባጡ ምን ዓሸ ዑስማን። እታ ፋሬዕ ስዊድን ለአትነዘመ እጅትማዕ አሰይድ ፍስሃዬ ዲብ አሰሶት ለመሕበር ሀደፉ ወልእኮቱ ክምሰልሁመ ለመሕበር ዲብ ሐልፈያ 30 ሰነት ሕርየት ለአሸቀየ ዐባይ በርናምጃት ወመታክሉ ሸሬሕ ቀደመ። ለመሕበር እት ካድም ዓፍየት አንፋሩ መደረት ምስክና እግል አቅለሎት ለወድያ ሰዳይት፣ እብ አግቡይ እተይ ለገብአት ሐደሮት እቅትሳድ፣ እት ሰዳይት መረ ግድዓም ላቶም አንፋር ክምሰልሁመ እግላ እብ ዕምር ለዐበው ወምስክና ክቡድ ለቦም አንፋር ሸቄ ክም ዐለ ዋድሐ። እት ካርጅ አንፋር ፈሬዕ ለወደዋ ሰዳይት እንዴ ሐመደ አሰይድ ፍስሃዬ፣ እብ ገበይ ፈሬዕ ስዊድን፣ ሽቱትጋርት፣ ጀርመን ለአትነድአ ዐፍሽ ምስኩናም ክምሰል አትሐዘዮቱ እግል ምስኩናም ክም ተሀየበ ሐበራ። እምበል እሊ፣ እብ ዐቦት እቅትሳድ ለገብእ ወራታት አፍረዮት ንዋይ ወሐርስ ለሳርሐው 129 ምስኩናም፣ ዝያድ 3 ሚልዮን ናቅፋ እብ ገበይ ሰልፈት ልትሀየብ እት ሀላ፣ እት ሽቢህ መዳይን ወብሩር ለነብሮ 378 ምስኩናም ህዬ፣ 5.4 ሚልዮን ማል ክምሰል ፈግረ እሎም ወለተአትናይት ፍገሪት ክም ረከበት ምነ ተአመረ። አሰይድ ፍስሃዬ እንዴ አትላ፣ መራክዝ ለመሕበር እግል ሰርገሎት እብ ገበይ ፓልቶክ፣ መሕበር አፍርዓት ናይላ ትፈናተየ ድወል አንፋር መሕበር ጃልያት እስራኤል ወሴድየቶም ላቶም አንፋር እብ ዓመት፣ 922,350 ዶላር፣ 11,258 ዩሮ፣ 32,695 ፓውንድ፣ 90,000 ክሮነር፣ 81,482 ናቅፈ ሰዳይት ክምሰል ገብአት እንዴ ዋድሐ፣ እት ብሪጣንያ ወአየርላንድ ለተአሰሰው አፍርዓት መሕበር እስክ እለ 50,000 ፓውንድ ክምሰል ሰደው ሸርሐ። ሙሽተርከት እተ ሀበው ረአይ፣ ጀላብ ወጠን ወሸዐብ ለአመስከነው መዋጥኒን ሰዳይት መስኡልየት ክል መዋጥን ክምሰልታ እንዴ ሸርሐው፣ እብ ለትወቀለት ደረጀት ክምሰል አተላልወ አከደው። እት ምዴርየት ዐዲ ቀይሕ እግል ግድዓም ዓኢላት አንሳት ሰደይት ማል ገብእ ዲብ ሀላ፣ 36 ደረሰ ሄኒ ጃኢዘት አትናያት ተሀየበያ። ለመናሰበት 8 ማርስ ለትፋገራ ሐድ 120,000 ናቅፋ ምን 21 እዳራት ደዋይሕ እግል ለመጸው ተሀየባ። ወኪለት መክተብ መሕበር ወጠን አዋልድ አንሳት ኤሪትርያ እተ ምዴርየት አሰይዳ ትርሓስ አውዓሎም ሰደይት ምን ሰዋልፍ ሸዐብ ኤሪትርያ ክምሰልቱ እንዴ ሐበረት ለትነሰአት ምስዳር ሐመደት። መመቅርሐ ሸቁል ምዴርየት ዐዲ ቀይሕ አሰይድ ኪሮስ ገብረማርያም እብ ጀህቱ፣ ለበርናምጅ ዝያድ ለልአትናይት ሰበት ቱ፣ ክል ደዋይሕ እግል ልሽቀ እቡ ፋና። እሊ ክና ዲብ ሀላ እተ መናሰበት ዲብ አወላይ ሰር ሰነት ድራሰት 2022 2023 ዝያድ 90 ምእተይት ንቃጥ ለአምጸያ 36 አንሳት ደረሰ ካልአይት ደረጀት እብ መክተብ ውዛረት ተዕሊም ዐዲ ቀይሕ ለዳለ እግለን ጀዋይዝ ተሀየበያ። ዲብ ዮም 12 ማርስ ዲብ ተስነይ ህድግ መርዒት ምስኩናም ዐቦት ወዐቅል ገብአ። መመቅርሐይ ሸቅል ፈርዕላ መሕበር ዲብ ስነይ አሰይድ ነጋሽ አድም፣ ለእት መሕበር ምስክና ዐቅል ወዐቦት ለቦም አንፋር መታክል ሰበት ሳደፈዮም፣ ፈብ ሸዐብ ዲብ እሊ ዝያድ እግል ልዕቤ ልሸቀ ክም ሀለ ሸርሐ። ምስክና ዐቦት ወዐቅል ለቦም አንፋር መራዐየት ገብእ እግሎም ምንመ ገብእ፣ ርሖም እንዴ ቀድረው መፍርየት ክምሰል ገብኦ ወቅድየቶም እግል መሕበር ወሸዐብ ሌጠ እንዴ ኢተርፍ፣ ኩሉ መዋጥን ዶሩ እግል ልቀድም ላካ። ነፈር ለመሕበር አሰይዳ ስቲ ጃብር እብ ጀህታ፣ ዲብ ምጅተማዕ ለገብእ ተዕብያት ክምሰሉመ ፍንጌ ዋልዴን ለገብእ መትባዳል ተጃርብ ለዐለ አፍሃም፣ ዲብ ሸነኮት አሳሲ ክምሰልቱ፣ እግል እሊ ሄኒ ዲብ ወግም እንዴ አተያ ለለአደርሰ መዳርስ ዲብ ክል ደዋይሕ እግል ለህለያ ፋኔት። መስኡል ክደማት እጅትማዕየት ዲብ ስነይ አሰይድ ኤፍሬም አሰፋው እግል ኤሬና ተሀበየ ሐብሬ፣ እብሊ ምስክና እሊ ለመጽእ መሻክል እግል አቅለሎት ውዛረት ዐመል ወራየት እጅትማዕየት ሸቀቱ ክምሰል ዐለት እንዴ ሸርሐ፣ እግል ዝያድ ፍገሪት ላኪን ዶር እዳሪይን ምህም ክምሰልቱ አከዳ። እት ምዴርየት ተስነይ ዲብ ሰነት 2018 ለተአሰሳ መሕበር ምስክና ዐቅል ወዐቦት እትሊ ወክድ እሊ 147 አንፋር ዐለው እግሉ። መክተብ ሐርስ ምዴርየት ባረንቱ ዲብ ዐቦት እተይ ድንሽ ጥዑም ለሰዴ ዲብ አግቡይ ዐማሩ ወመካስቡ ለረከዘ ተሂል ዲብ ዮም 20 ወሬሕ 3 እግል ሐረስቶት ወሰብ መቅደረት ሐርስ ነዘመ። እግለ ተሂል ለሀባ በዐል ቅድረት እምር ዐማር ሐምሌ ወፈዋጊህ አትፋዝዖት ወመትናፍዖት ድንሽ ጥዑም እንዴ ሸርሐ፣ ሐረስቶት ምስላ ዘሪእ ለናስብ ትርበት ወሓለት ጀው እንዴ አመረው፣ ዲብ አግቡይ ዐበዮት እተዮም እብ ዋጅብ እግል ልሽቀው እንዴ ትፋቀዳ፣ ድንሽ ጥዑም እብ ማይ ሑድ እተይ ብዙሕ ክምሰል ለህይብ፣ ኩሉ ስካን እግል ልትናፋዕ ምኑ፣ ክምሰልሁመ ሐረስቶት ለኢተአከደ ስራይ ሀረሞ እግል ኢልትናፍዑ ፋና። መስኡል መክተብ ሐርስ እተ ምዴርየት አሰይድ ሙሴ ባህተ እብ እንክሩ፣ ድንሽ ጥዑም ዲብ አፍያት እግል ልትዘረእ እብ ሰብ መቅደረት ሐርስ ምስዳራት ልትነሰእ ክም ሀላ አፍሀማ። መሽተርከት እብ ጀህቶም ለተህየበ ተሂል ዲብ ዐበዮትለ ዘሪእ አህምየት ዐባይ ክምሰል ቡ እንዴ አፍሀመው፣ ዝያድ ተሂል እግል ልትነዘም አትፋቀደው። ሓይሳም ወሓይሳት መተቅበለት አክባር ዐድ እትለ ተምም ሀላ፣ ሐቆለ መትዐደይት አክባር ካርጅ። ግብለት ኩርያ ወአሜሪካ ለመጽእ ወሬሕ 6 ዲብ ከሊጅ ኩርያ እብ ነውዕየቱ ናይ ሰልፍ ላቱ እብ ዘብጥ ዱቅሪ ለተላ ተድሪብ ዕስክርየት እግል ሊደያ ክምሰልቱ አትአመረያ። ለተድሪብ እግል ፊቃዶ 70 ሰነት መትአሳስ ዕላቀት ሽራከት ወመዓወነት ክልኢተን ለደውለት ወጋብሆት ቅብለት ኩርያ ዕላቀት ለህሌት ፈርሀት አምን መዳሊት ዴሽ ክልኢተን እግል ልትአከድ ለአመመት ክምሰልታ ወዚር ካርጅየት ግብለት ኩርያ ሐበራ። ዴሽ ግብለት ኩርያ ምስላ ዲብ ዐዱ ለሀላ ዝያድ 28 እልፍ ዴሽ አሜሪካ ትሉሉይ ተድሪብ ሕበር ወዴ ክምሰል ጸንሐ ልትአመር። ቅብለት ኩርያ እብ ጀህታ ክም በሊስ እሊ ዴሽ ግብለት ኩርያ ወአሜሪካ ወድወ ለህለው ተድሪብ ዐስከሪ ቃረት ለልዓዴ ባላስቲክ ሚሳይል ለብእቱ አስልሐት ጥውር ተአሻርክ ክምሰል ጸንሐት ልትአመር። እላ ምስዳር እላ ምን ሽብህ ጀዚረት ኩርያ ዲብ ደረጀት እኪት ለከሬ ክምሰልቱ ልትሀደግ ሀላ። አሜሪካ ዲብ በሐር ግብለት ቻይና ለባቱ ሀለዮት ዕስክርያታ እግል ተአደቅብ ነስኦ ለህሌት ምስዳራት ሰላምላ መንጠቀት ለልሐምርግ ወሰበቡ ለልሀርስ ቱ እት ትብል ቻይና ሰቀታ። ሕኩመት ቻይና እሊ ለሰቀት ርኢስ ፊሊፒንስ እተ ዐዱ ለተአሰሳ መዐስከራት አሜሪካ ሐዲስ ምስል በሐር ግብለት ቻይና ዲበ ለትሓድድ ድዋራት ክምሰል ገብእ ዮም 22 ወሬሕ 3 ሐቆ ለሀበዩ ሸሬሕ ቱ። በዐል ንሳል ሕስር ካርጅየት ቻይና ዲበ ሀበዩ ሸሬሕ፣ መዓወነት ዕስክርየት ክልኢተን ለደውለት ሰላም ወመስኩበት መንጠቀት እግል ትትአከድ ለአመመት ክምሰልታ፣ ዐዱ ክምሰል ተአደምን ዝያድ ሳልሰይ ጀህት ለገብእ መሳልሕ እግል ትግበእ ዐዱ ክምሰል ኢትትከበቶ ወደሐ። እብ አሳስ ተቅሪር ዕስክርየት አሜሪካ ዲብ ፊሊፒንስ እግል ቲደዮ እምምት ለህሌት መዐስከራት ዲብ ጀዚረት ታይዋን ለቀርባ እግል ልግባእ ጠለብ ቅድምት ህሌት። ምናተ ስካን ናይላ አሜሪካ መዐሳክር እግል ቲደ እተን ጣልባት ለህለያ ጀዘይር ፊሊፒንስ መቃወመቶም ሸርሖ ክም ህለው ልትአመር። እሊ ተጠውራት እሊ እግላ አሜሪካ እብ ቅድየት ጀዚረት ታይዋን እንደ አመስመሰት ወድዮ ለህሌት መተአታታይ ዲብ ሲያሰት ቻይና ክሉቅ ለሀላ መትሐካራር ዲብ ረሽመቱ እግል ለአብጽሖ ክምሰልቱ መሐልሊን ሸርሖ። እስራኤል ሊሊት ባካት ጽብሕ ምድር ዲበ መከረይ ጥያራት ሐለብ እበ ወዴቶ ህጁም ጥያራት ለመከረይ ጥያረት ምን ሸቅሉ ክምሰል ባጥራ ሰብ ሰልጠት ሱርያ እንዴ ዘክረያ ዔማታት አክባር ሸርሐያ። ለህጁም ዲብ ባካት ለመክረይ ጥያራት ለሀለ ኢራን ለትትናፈዕ እቡ መዐስከር ለአማማ ክምሰል ዐለ ሸርሐ። ሕኩመት ሱርያ እብ ሰበብላ ህጁም እግል ሰደይት አረይ አርዐዳይ ምድር ለገብእ ለጸንሐ ዐመልያት ክምሰል ተዐንቀፋ ሸኬ። እስራኤል ገበይ እሊ ትወድዮ ለህሌት ዝያድ መሻክል ለከለቅ ክምሰልቱ ተአምር። ሕኩመት ሱርያ እብ ሰበብላ ህጁም እግል ሰደይት አረይ አርዐዳይ ምድር ለገብእ ዐመልያት እግል ልሳድፋ ክምሰል ወዴ ሸርሐት። እስራኤል እትሊ ገብእ ለሀለ ህጁማት ላኪን ብዙሕ ለሀበቶ በሊስ ክምሰል ይሀላ ተቃሪር ለሐብሮ። ሓይሳም ወሓይሳት መተቅብለት አክባር እንዴ አትመምና ቀደም ንሳረሕ ምንኩም፣ አግደ አርእስ አክባር እብ ድግማን። ውቁል ወፍድ ሕኩመት ኤሪትርያ ሩስያ ሳፈራ። ህዳይ ምትሐት ዕምር እግል ልትመናዕ መትፋቀዲ ቀደማ። እት አቅሊም ጋሽ ባርካ 385 ሸባባት ተእሂል ነስአው። ግብለት ኩርያ ወአሜሪካ ተባድል ናይ ሕበር ለመድ ዕስክርየት ወደያ ክምሰል ለሀለያ ሸረሐ። ቻይና አሜሪካ ሸከ ክም ህሌት ተአመራ። እስራኤል ህጁማት ዲብ ሱርያ ክምሰል ወዴት ሸረሐ። ናይ ዮም ምሴት አክባር ትግረይት እትላ ታምም ሀላ። ምስል ለተሌ በርናምጃት ምሴት ኬር ወበረከት።